ଆମେ ବିଜେଡି की भल पाऊ ବିଜେଡି ଆପଣ କହୁଛନ୍ତି ଭଲ କାମ କରୁଛନ୍ତି ଆଉ भल काम कर सब कर शंख हूँ विकास चिन्ह नवीन पट्टनायक स्वच्छ लोक नवीन पट्टनायक आम चाहू आम शंख को चाहू नवीन पट्टनायक ବର୍ତ୍ତମାନ ସ୍ଥିର କରିଛନ୍ତି ମୂଲ୍ୟାୟନ ଭୋଟ ଟାକୁ ଆମେ ଶଙ୍ଖକୁ दबू ଦିଆଯାଉ ନା ସବୁ କଣ ଚା ପିଇବାକୁ ଆସିଥିଲେ हाँ चा पीवा आसती ଏବେ ବର୍ତ୍ତମାନ ଇଲେକ୍ସନ ଆଗକୁ ଅଛି କଣ କେମିତି ମୂଲ୍ୟାୟନ ଭୋଟ ଟା କାହାକୁ ଦେବେ ବୋଲି ସ୍ଥିର କରିଛନ୍ତି आज्ञा स्थिर कौन कर 5 वर्ष थर तो बदल बदलिया आम चाहूचु जे किंतु कैंडिडेट गोटे अच्छी जहाँ अच्छी ओडिशा रे जी आमर उपकार कर सब प्रकार चल सम्मान दौर आउ ये आम तो से चाहूचु आम तो मूलू विजेडी की भल पाऊ ବିଜେଡି ଆପଣ କହୁଛନ୍ତି ଭଲ କାମ କରୁଛନ୍ତି ଆଉ भल कम कर सब कर शंख हूँ विकास चिन्ह नवीन पट्टनायक स्वच्छ लोक नवीन पट्टनायक आम चाहू आम शंख को चाहू नवीन पट्टनायक ବର୍ତ୍ତମାନ ସ୍ଥିର କରିଛନ୍ତି ମୂଲ୍ୟାୟନ ଭୋଟ ଟାକୁ ଆମେ ଶଙ୍ଖକୁ दबू ଦିଆଯାଉ ନା ଆଚ୍ଛା ଠିକ ଭାଇଙ୍କର ପ୍ରତିକ୍ରିୟା ରଖିଲେ ସେ ବର୍ତ୍ତମାନ ବିଜେଡି ଲୋକ ଆଉ ନବୀନ ପଟ୍ଟନାୟକ ବହୁତ ଭଲ ପାଆନ୍ତି ସେ ସ୍ଥିର କରିଛନ୍ତି ମୂଲ୍ୟାୟନ ଭୋଟ ଟାକୁ ଶଙ୍ଖ ଚିହ୍ନ ହିଁ ଦେବେ ଧନ୍ୟବାଦ।